མཛད། ང་ཏང་རི་བ་ཅན་མི་མང་གུན་ནེ་ཏེ་ནེ་འི་གུན་ནེ་ཀ་ནགས་བསགས་མཛད་དེ་ཏེ་ནེ་ང་ཏང་ཡུལ་བོ་འི་ཙོགས་ཟུ་མོ་གུན་ན་སྐྱོད་པིན། ཌོག་ཊར་ལེ་འི་ཌིག་རི་མི་ན་སྐྱོད་དེ་ཞིབ་གསལ་མཛད་དེ་མོལ་ཅེས་ལ་ཐུགས་རྗེ་ཆེ། ཇུ་ལེ་ཆེ། ཇུ་ལེ། ཇུ་ལེ། ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གི་གནས་ཚུལ་ཀུན་དང་པོ་ང་པདྨ་རོན་མཚམས་པ་སངས་སྔོན་ལ་མི་མང་ཚང་མ་ལ་ཞུ་བ་ཁག་ཅན་ཅིག་ཀོ་བིད་19་ནི་ནད་ཡམས་ཞག་པ་ཞག་རྒྱས་སེ་ཡོད་མཁན་པ་གཟིགས་ཏེ་མི་མང་གུན་ནེ་ཀོ་བིད་འགོག་ཐབས་སི་ཐབས་ལམ་ལ་མོ་གསུམ་མི་ཀ་ལག་ལེན་འགལ་མེད་ཅོ་མཛད། ཁ་རས་སལ་ལ་མཛད། གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་ཕྱག་ཀུན་ཏུས་ཏུས་སི་ཀ་སིལ་ལེན་བཞུགས་ས་མཛད། ཀ་ས་ད་གནས་ཚུལ་ཁག་ཆེ་གུན། གླེ་རྫོང་ངི་District Disaster Management Authority་ཌི་པ་དང་རྫོང་དཔོན་ནི་ཐོ་རེ་ཕི་ཏོག་ནེ་ཕར་ལ་ཚིར་ཚིར་ཚིར་ལ་ལོག་ཌའུན་བཏང་ཅེས་ཨིན་མཁན་ནི་སྐོར་ལ་དེ་རིང་གསར་སྤེལ་ཚོགས་པ་ཞིག་པོ་ལ་མཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་ཀོ་བིད་19་ནད་ཡམས་སི་འགོག་ཐབས་ཅོ་ཅེས་སི་སྐོར་ལ་དེ་རིང་འཛིན་སྐྱོང་གུན་དང་སྤྱི་འཐུས་གུན་མཉམ་པོ་ཚོགས་པ་ཞིག་པོ་ལ་མཛད་ཐོག་ལ་དྭགས་གཞུང་མངའ་སྡེའི་ནང་ང་Subordinate Services Recruitment་ཁྲིམས་གུན་སྒྲུབ་བཅུག་ཅེས་སི་སྐོར་ལ་ལམ་སྟོན་པ་ཨུ་མང་ན་རུ་ལེ་བཞུགས་སེ་ནང་ང་ཚོགས་པ་ཞིག་ཚོགས་ཐོག་ཡང་སྲི་ན་གར་དང་གླེ་བར་རེ་ཡུལ་ལེ་ལྡན་ནི་གཞུང་ལམ་ཆེན་མོ་བརྒྱུད་དེ་ལ་དྭགས་ལ་སྐྱོད་མཁན་བེས་པ་གུན་ནི་ཀ་ནེ་ཊེག་སི་རིན་མཐོ་ཅོས་ཏེ་ཡོད་མཁན་ནི་སང་ཐེ་བ་ལེན་ནིན་ཡོད་མཁན་གུན་ནི་ཀ་ནེ་གུན་ནེ་རུཊ་པར་མིཊ་འཐེན་ཅེས་ཨིན་མོལ་ཏེ་ཀར་གིལ་ལི་ARTO་གསལ་པོ་ཅོ་མཛད། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། དག་ས་རང་འབྱོར་མཁན་ནི་གནས་ཚུལ་ཞིག་ནང་བཞིན་རྫོང་ངི་District Disaster Management Authority་ལེ་ཁྲི་པ་དང་རྫོང་དཔོན་ཤྲི་ཀཱནྟ་བཱ་ལ་ས་ཧེབ་སུ་སེ་ཐོ་རེ་མཚན་ནི་ཆུ་ཚོད་9་ནེ་ཕར་ལ་ཚིར་ཚིར་ཚིར་ལ་ལོག་ཌའུན་བཏང་ཅེས་ཨིན་མཁན་ནི་སྐོར་ལ་ཤད་ད་མཛད། मंडे सुबह 5 बजे तक weekend corona curfew Leh डिस्ट्रिक्ट में रहेगा। उसमें मूवमेंट और एक्टिविटीज में कंप्लीट रिस्ट्रिक्शन रहेगा। Only certain categories को फंक्शन करना अलाउड रहेगा, वो मैं आपको बताऊंगा। सबसे पहली कैटेगरी जो गवर्नमेंट एम्प्लॉयज है हमारे, जिनकी सैटरडे को रोस्टर ड्यूटी होगी और भी अदर्स जो हमारी इंस्टीट्यूशंस है, उनके गवर्नमेंट एम्प्लॉयज, उनको मूवमेंट अलाउड होगी on production of valid ID। उसके बाद हमारे judicial officer, official staff, उनका भी मूवमेंट अलाउड होगा। फिर हमारे essential emergency services like health and family welfare, उसमें government, private medical establishment, hospital, diagnostic centres, testing lab, clinics, pharmacies, optician, जो medical oxygen suppliers है और रिलेटेड जो भी हेल्थ से रिलेटेड है, वो सारी एक्टिविटीज अलाउड रहेगी। उसके बाद police, prison, home guard, civil defence, जो एयरपोर्ट पे हमारा ऑफिसर जो स्टाफ है, ड्यूटी करता है एयरपोर्ट पे, उनकी भी मूवमेंट अलाउड रहेगी। डिजास्टर मैनेजमेंट और हमारी बाकी essential services, water, electricity, food, civil supply, telecom service provider और कोविड-19 में जो हमारे डिस्ट्रिक्ट एडमिनिस्ट्रेशन में जो ऑफिसर, ऑफिशियल्स कोविड-19 में ड्यूटी दे रहे हैं, उनकी मूवमेंट भी अलाउड रहेगी। उसके बाद कुछ कमर्शियल और प्राइवेट एस्टेब्लिशमेंट भी है, जैसे petrol pump, LPG bottling plant है हमारे यहाँ, cold storage, warehouses, ATM, private security agencies, उनका भी मैंने अलाउ किया। Armed forces paramilitary movement, वो भी अलाउड रहेगी। ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་གླེ་རྫོང་ངི་ནང་ང་ཀོ་བིད་ནི་གནས་སྟངས་བིངས་ཏེ་ཡོད་མཁན་ནི་སྐོར་ལ་གྲོས་བསྡུར་མཛད་ཅེས་དང་ཀོ་བིད་ཝེག་སི་ནེ་ཤན་ནི་ལས་གུན་རྫོང་ངི་ནང་ང་འགྲུལ་ལེན་ཡོད་མཁན་ནི་སྐོར་ལ་ལྟ་རྟོག་ཚད་ལེན་ཅེས་སི་ཕིའ་དེ་རིང་རང་སྐྱོང་ཚོགས་པའི་འཛིན་སྐྱོང་གུན་དང་སྤྱི་འཐུས་གུན་མཉམ་པོ་བི་ཌི་ཡོ་ཀོན་ཕ་རེན་སི་བརྒྱུད་དེ་ཚོགས་པ་ཞིག་ཚོགས་ཏེ་ནོག། ཨི་ཏུས་སྡེ་དཔོན་ནི་རང་སྐྱོང་ཚོགས་པ་དང་རྫོང་ངི་གཞུང་ཚབ་གྲ་སྒྲིག་པའི་ཕྱོགས་ནེ་རྫོང་ངི་ནང་ང་ཀོ་བིད་19་ནད་ཡམས་འགོག་ཐབས་སི་ཕིའ་ལས་སེལ་སྲུལ་མཁན་གུན་ནི་སྐོར་ལ་སྤྱི་འཐུས་གུན་ལ་ཤད་ད་མཛད་ཐོག་ཚོགས་པའི་སྐབས་འཛིན་སྐྱོང་གུན་དང་སྤྱི་འཐུས་གུན་ནི་དང་དེ་རིང་ང་ནད་ཡམས་རྒྱས་སེ་ཡོད་མཁན་པའི་ཨི་ཏུས་པའི་ནང་ང་རྫོང་ངི་མི་མང་གུན་ལ་དཀའ་ལས་སྣ་ཚོགས་སི་གདོང་ལེན་ཅོ་དགོས་སེ་ཡོད་མཁན་ནི་སྐོར་ལ་ཤད་ད་མཛད་ཐོག། ཨི་ཏུས་སྡེ་དཔོན་ནི་ཀོ་བིད་19་ནི་གདོང་ལེན་ཅོ་ཅེས་སི་ལས་འགུལ་བརྟན་པོ་དང་དྲང་པོ་གྱུར་བཅུག་ཅེས་སི་ཕིའ་སྤྱི་འཐུས་གུན་ནི་རོགས་མཛད་དགོས་མོལ་ལེན་ཅིག་མེ་ལེ་ཚེས་3་མི་ཞག་ག་རང་སྐྱོང་ཚོགས་པའི་སྤྱི་འཐུས་གུན་ལ་ཀོ་བིད་ཝེག་སིན་སལ་ཅེས་ཨིན་མོལ་ཏོག། ཨིན་ན་ཏུས་ལ་ཁོང་ངི་མེ་ལེ་ཚེས་1་ནེ་ཕར་ལ་འགོ་འཛུགས་ཆ་ཅེས་ཨིན་མཁན་ཀོ་བིད་ཝེག་སི་ནེ་ཤན་ནི་ལས་འགུལ་ལི་ནང་ང་འོས་པ་གྱུར་ཏེ་ཡོད་མཁན་གྲོང་མི་ཚང་མ་ལ་ཝེག་སིན་ལེན་དགོས་ཤེས་ཁག་ཅན་ཨིན་མཁན་ནི་སྐོར་ལ་མི་མང་གུན་ནི་ནང་ང་ཧ་གོ་སྤེལ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཐོག། ཨིན་ན་ཏུས་ལ་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་རྫོང་ངི་ནང་ང་ཀོ་བིད་ནད་ཡམས་སི་འགོག་ཐབས་སི་ཕིའ་རང་སྐྱོང་ཚོགས་པ་དང་རྫོང་ངི་གཞུང་ཚབ་གྲ་སྒྲིག་པ་གཉིས་ཀོའི་ཕྱོགས་ནེ་གལ་ཏེ་དགོས་འཛོམས་ཆ་ན་རྫོང་ངི་ནང་ང་ཚིར་ཚིར་ཅོས་ཏེ་ལོག་ཌའུན་བོར་ཅེས་སི་སྤ་སྤེ་དང་མགྱོགས་པ་ཐག་བཅད་ལེན་ན་མཛད་ཅེས་སི་རེ་བ་ཡོད་མཁན་ནི་སྐོར་ལའང་ཤད་ད་མཛད། ཁན་ཏེ་ཆ་ཅེས་མ་ནོག། འཇིགས་པ་མ་ཆ་ཅེས་སི་སྤེ་ར་མེད་ད་ནོག། མ་བན་ཆེན་མོ་ལུས་ཤེས་སང་མ་ནོག། འོ་སྡོམ་མེ་ཏུས་ཏུས་སི་ཀ་ནམ་ནམ་ཅི་གོ་ཤེས་ཡོད་ནང་ཏེ་འོ་ནེ་ཀ་ཚོང་ཁང་གུན་ང་ཏང་སྤེ་ཅུག་ཅེས་སི་སྤེ་ར་ཡོད་དེ་ནོག། ཙམ་ཞིག་ཡང་ཨེ་སེན་ཤལ་ཙམ་ཞིག་ཡོད་དང་ཧོ་ང་ཏང་མ་ནེ་ཧ་ཏི་ཡུན་ནེ་འགྲོ་དོན་ཚང་མ་སྤེ་ཅེས་ཟེར་ནོག། ག་རི་ཡུན་ནང་ང་ཏང་ཨེ་མར་ཇེན་སི་ནང་ང་ཀ་འོ་ན་འོ་སྡོམ་མེ་ཏེ་འོ་ནེ་ནང་ང་ཏང་འགྲུལ་ཅེས་ཟེར་ནོག། ཏེ་ནེ་འོ་ཏེ་བོ་ན་མི་མང་སང་ཏེ་ན་ཞུ་བ་ཨིན། འི་ཙོགས་གལ་ཏེ་ཐག་ཆད་ནན་ཏེ་བན་ཅོ་ཅེས་སི་ཟུག་ཐག་ཆད་འགྲིག་ཆད་ན་ཏེ་ནེ་ཏེ་བོ་ན་ཀུ་ག་ངེ་ཞེ་རོགས་ཟ་ཅེས་པོ་མ་ཁག་ཅན་ཨིན་ནོག། བ་ཀི་ངེ་ཞ་ཨེ་སེན་ཤལ་སབ་ལའི་སི་ཕི་ཡ་ཚོད་མ་ཨིན་འགྲོ་ཡང་ང་ཏང་བ་ཀི་ཚོང་ཁང་ངི་ཀ་ནེ་ཅ་ལག་ཞག་དང་འོ་སྡོམ་མེ་ཅ་ལག་ཉོ་གོ་ཤེས་ཞུ་འགྲོ་ཏེ་འོ་ནེ་ན་ངེ་ཞ་མ་ནེ་འོ་བརྒྱལ་ཐོང་ཅུག་ཅེས་མ་ནོག། ཏེ་ཀ་ངེ་ཞ་འོ་བརྒྱལ་ལེབ་ཅུག་ཅེས་སང་མ་ནོག། མ་ཀི་ཨིན་ན་རོགས་ཟ་ང་ཏང་ཚང་མ་རོགས་ཟ་ཏེ་ཅིག་སོང་སྟེ་མ་ནེ་ང་ཏང་འི་ཀོ་བིཌ་ནད་ཡམས་པེ་ཀ་ནེ་ཐར་ཅེས་མ་ནོག། ཏེ་ན་ལ། District Disaster Management Authority ལེ་ཕྱོགས་ནེ་ཀོ་བིཌ་19ནི་ནད་པའི་གྲངས་ཀ་རྒྱས་སེ་ཡོད་ཁན་བོ་གཟིགས་ཏེ་རྒྱ་ལམ་དང་གནམ་གྲུ་བརྒྱུད་དེ་ལེབ་བེ་ཡོད་ཁན་བེས་པ་གུན་ནི་ཀ་ལྟ་རྟོག་བོར་ཅེས་སི་ཚིར་ཀ་གུན་མང་ང་བརྟན་པོ་ཅོས་ཏེ་ཡོད་དེ་ནོག། འི་བོ་ནང་བཞིན་ཡུལ་ལི་གཞན་ཁག་ནེ་ལེབ་བེ་ཡོད་ཁན་བེས་པ་གུན་ནི་RT-PCRའི་རི་པོརྚ་ནེ་གེ་ཊིབ་བེ་མི་ཚུགས་པ་ཁོང་གུན་རྫོང་ངི་གཞུང་རྩིས་པའི་ཕྱོགས་ནེ་ཧོ་ཊེལ་དང་གེསྚ་ཧའུས་གུན་ནི་ནང་ང་གྲ་སྒྲིག་ཅོས་ཏེ་ཡོད་ཁན་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ལ་བོར་ཅེས་ཨིན་ནོག། ཨིན་ན་ཙོགས་ལ་སྐྱེལ་འདྲེན་ཁམས་བདེ་ལས་ཁུངས་དང་MCL གུན་དང་བསྟུན་ཏེ་ཚིར་ཀ་གུན་ནི་ཀ་ལག་ལེན་ཅོ་ཅེས་སི་ཕི་ཡ་སྐོས་ཏེ་ཡོད་ཁན་ནོ་ཌལ་ཨོ་ཕི་སར་དང་ཨ་སིས་ཊེནྚ་ནོ་ཌལ་ཨོ་ཕི་སར་གུན་ནི་གཟིགས་རྟོག་ལེན་ནེ་ཡོད་དེ་ནོག། ལ་དྭགས་གཞུང་མངའ་སྡེ་ནང་ང་མདང་ཀོ་བིཌ་ནི་ནད་པ་137 རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། འི་ཁྲོད་ནེ་ནད་པ་127 ལེ་རྫོང་ནེ་དང་ནད་པ་10 ཀར་གིལ་རྫོང་ནེ་རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་ཏེ་ཡོད་ཁན་མི་ཌི་ཡ་བུ་ལེ་ཊིན་ནང་བཞིན་མདང་ལ་དྭགས་སི་ནང་ང་ཀོ་བིཌ་པོ་ཟི་ཊིབ་ནད་པ་སོ་མ་116 བོ་རྟགས་སོང་སྟེ་ནོག། དག་ས་རིང་ལ་ལེ་རྫོང་ངི་ནང་ང་ཀོ་བིཌ་པོ་ཟི་ཊིབ་ནད་པ་1585 དང་ཀར་གིལ་ལི་ནང་ང་97། བསྡོམས་ལ་དྭགས་སི་ནང་ང་ཀོ་བིཌ་པོ་ཟི་ཊིབ་ནད་པའི་གྲངས་ཀ་1682 སི་ཀ་ལེབས་ཏེ་ཡོད་དེ་ནོག། འི་ཁྲོད་ནེ་ནད་པ་97 ལ་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ཡོད་དེ་ནོག། མི་ཌི་ཡ་བུ་ལེ་ཊིན་ནང་བཞིན་མདང་ཚུགས་པ་ལ་དྭགས་སི་ནང་ང་ཀོ་བིཌ་19ནེ་རྒྱལ་ཅེས་སི་ཚད་བརྒྱ་ཐོག་ནེ་87ནི་ཀ་ལེབས་ཏེ་ཡོད་དེ་ནོག། ཨིན་ན་ཏོས་ལ་མདང་ལེ་སྐུ་ཞབས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་992 ཁ་ཚེ་ཅེག་པོསྚ་ཏི་ཀ་བེས་པ་50 དང་ཨུབ་ཤི་ཅེག་པོསྚ་ཏི་ཀ་བེས་པ་ལྔ་གུན་ལ་སི་ཀྲི་ནིང་ཅོས་ཏེ་ནོག། ཨིན་ན་ཏོས་ལ་སེམ་པལ་1136 བརྟག་དཔྱད་དི་ཕི་ཡ་བཀལ་ཏེ་ཡོད་དེ་ནོག། མེ་ཚེས་1 ཡང་ན་གཟའ་སྤེན་པ་ནེ་ཕར་ལ་རང་ལོ་18 ནེ་44 ཚུགས་པའི་གྲོང་མི་གུན་ལ་ཀོ་བིཌ་ཝེག་སི་ནེ་ཤན་ནི་ཁག་བཞི་པའི་ནང་ལོགས་ཀ་ཀོ་བིཌ་ཝེག་སིན་བཏང་ཅེས་ཨིན་ནོག། འི་བོ་དང་འབྲེལ་ཏེ་མདང་ནེ་ཕར་ལ་ཝེག་སིན་ལེན་ཅེས་སི་ཕི་ཡ་རེ་ཇིས་ཊྲེ་ཤན་མཛད་ཅེས་སི་ལས་སིར་འགོ་འཛུགས་སོང་ཚར་ཏེ་ནོག། ཨིན་ན་ཏོས་ལ་དེ་རིང་ཀོ་བིཌ་ཝེག་སི་ནེ་ཤན་ནི་ལས་འགུལ་འགྲུལ་ལེན་ཡོད་ཁན་ནི་ཁག་གི་ནང་ང་ལེ་རྫོང་ངི་གསར་སྤེལ་པ་འཐུས་མི་གུན་དང་ལེ་རླུང་འཕྲིན་ཁང་དང་རྒྱང་མཐོང་ཁང་ངི་གནས་ཚུལ་སྡེ་ཁག་གི་ལས་བྱེད་པ་གུན་ལ་ཀོ་བིཌ་ཝེག་སིན་སལ་ཏེ་ནོག། དེ་རིང་པྲ་སར་བྷ་ར་ཏི་ངའི་ལས་བྱེད་པ་ཚང་མ་ལ་འི་ཧའུ་སིང་ཀོ་ལོ་ནི་ཀོ་མུ་ནི་ཊི་སེན་ཊར་རི་ཀ་ཝེག་སི་ནེ་ཤན་བཏང་སྟེ་ཚང་མ་ཁམས་བདེ་གྲངས་པོ་བདེ་མོ་འདུག་ལེ། དེ་ནེ་ང་ཞེ་ཚང་མའི་ཕྱོགས་ནེ་གཞུང་ཚབ་གྲ་སྒྲིག་པ་ནང་ཁམས་བདེ་ལས་ཁུངས་ལ་ཐུགས་རྗེ་ཆེ་ཞུ་ཅེན། ང་ཞ་འི་ཀ་ཝེག་སི་ནེ་ཤན་ནི་ཕི་ཡ་བོ་ཏེ་འི་ཀ་པྲ་ཡོ་རི་ཊི་བེ་སིས་སི་ཀ་ང་ཞ་ཝེག་སི་ནེ་ཤན་བོ་བཏང་སྟེ་དེ་ནེ་ཐོ་རེ་ཡང་ཞུ་བ་ཞིག་ཨིན། ཐོ་རེ་མེ་ཏེ་ཚེས་1 ནེ་ཕར་ལ་རང་ལོ་18 དེ་སང་ཆེ་ཡ་གྲོང་མི་ཚང་མ་ལ་ཝེག་སི་ནེ་ཤན་བཏང་ཅེས་ཨིན་ནོག། དེ་ཕི་ཡ་རང་རེ་ཇིས་ཊྲེ་ཤན་ཅོས་ཏེ་ཝེག་སི་ནེ་ཤན་བཏང་སྐྱོད་ད་ཟད། དེ་ནེ་ཁ་ཤས་གུན་བཏགས་ཏེ་ཀོ་བིཌ་19 ནེ་འགོག་ཐབས་སི་ཕི་ཡ་ཐབས་ལམ་གུན་ནི་ཀ་དམ་པོ་དམ་པོ་ལག་ལེན་མཛད་དེ་འཇིག་སྐྱོད་ད་ཟད། ཇུ་ལེ། ཀར་གིལ་རྫོང་དཔོན་སན་ཏོཤ་སུག་དེ་བའི་ཤབ་ཨེ་ག་དིར་དང་རམ་ཟན་ནི་རིང་ལ་གཞན་ཡང་ཆོས་ཚོགས་ཀུན་དང་འབྲེལ་ཏེ་གྲ་སྒྲིག་ཀུན་དང་ཀོ་བིཌ་19 ནི་ཀོན་ཊེན་མེན་ནི་ཚིར་ཀ་ཀུན་ནི་སྐོར་ལ་དེ་རིང་རྫོང་ངི་ཆོས་ཚོགས་སོ་སོའི་འགོ་སྐྱོང་ཀུན་དང་མཉམ་པོ་ཁམས་བདེ་ལས་ཁུངས་སི་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་ཚོགས་ཏེ་ནོག། कुछ फैलने का खतरा है, एहतियात जरूर कर लेना चाहिए। उस एहतियात के अंदर में जहाँ जगह रश है, इन पर भी हमें नजर करनी चाहिए ताकि न फैले। मेरे कहने का मतलब ये फायदा हो। क्योंकि एडमिनिस्ट्रेशन ऑब्वियसली बहुत ज्यादा इस पे फोकस्ड काम कर रहा है और हम इंश्योर करेंगे कि और भी ज्यादा मेहनत करें इसमें। बट आवाम जब तक हमारे साथ नहीं देगी तब तक हम भी क्या ही कर लेंगे। हम ऑर्डर पास करेंगे, ऑब्वियसली हम फाइन लगा लेंगे, बट घर घर जाके तो पुलिस भी चेक नहीं कर सकती। ལ་དྭགས་གཞུང་མངའ་སྡེ་སབ་ཨོར་ཌི་ནེཊ་སར་བི་སེས་སི་ཁྲིམས་གུན་ནི་སྐོར་ལ་མདང་གཞུང་མངའ་སྡེ་ལབ་སྟོན་པ་ཨུ་མང་ནར་ཝལ་ལི་འགོ་སྐྱོང་ནང་ཇེ་ནེ་རལ་ཨེཌ་མི་ནིས་ཊྲེ་ཤན་ཌི་པཱརཊ་མེནཊ་ཏི་སབ་ཨོར་ཌི་ནེཊ་སར་བི་སེས་ཁྲིམས་གུན་ནི་སྐོར་ལ་ལྟ་རྟོག་དང་བསྐྱར་ཞིབ་མཛད་ཅེས་སི་ཕི་ཡ་སྐོས་ཏེ་ཡོད་ཁན་ཀ་མི་ཊི་འཐུས་མི་གུན་ནི་ཚོགས་པ་ཚོགས་ཏེ་ནོག། ཨི་ཏོས་ཀ་མི་ཊི་འཐུས་མི་གུན་ནི་ལས་བྱེད་པ་གུན་ནི་གོ་ས་སྤར་ཅེས་ཀྱང་ད་ལས་སྣེ་ཀ་ལེན་ཅེས་སི་ཕི་ཡ་ཡོན་ཏན་ནི་ཚད་གུན་ཐག་བཅད་ཅེས་དང་ཕོགས་དང་འབྲེལ་ཡོད་དོར་ས་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཨི་ཏོས་སྐྱེལ་འདྲེན་ རྩེ་ཕུད་དི་ལས་སྣ་སྐོར་ཡང་དང་བཟའ་བཏུང་དང་སྤུས་ཀའི་ལས་ཁུངས་གུན་ནི་ཕིའ་སབ་ཨོར་ཌི་ནེཊ་སར་བི་སེས་རི་ཀྲུཊ་མེནཊ་ཁྲིམས་གུན་ལ་ནང་ང་སལ་ཏེ་ནོག། ཨེ་ཏོས་ལབ་སྟོན་པ་མང་ན་རུ་ལེ་GADA་བདུན་ཕྲག་གི་ནང་ང་ལན་རེ་རེ་ཨི་ཀ་མི་ཊི་ཚོགས་པ་བོ་ད་མཛད་དེ་ལས་ཁུངས་གུན་ནི་ཕིའ་SSRA་ཁྲིམས་གུན་ཐག་བཅད་ཅེས་སི་ལས་སིར་གུན་ཤུགས་ཆེ་བཏང་དགོས་མོལ་ཏེ་བཀའ་སལ་ཏོག། Ladakh Territorial Congress Committee Covid Care Unit ལེ་ཁག་ཁུར་པའི་ཕྱོགས་སེ་འབྱོར་ཁན་གསར་སྤེལ་ཡི་གེ་ནང་བཞིན་ All India Congress Committee ཁྲི་པ་སོ་ནི་ཡ་གྷན་དྷི་དབུ་སྐྱོང་ངི་ནང་ང་ Ladakh Territorial Congress Committee ཁྲི་པ་ངག་དབང་རིག་འཛིན་ཇོ་རི་ལབ་སྟོན་ནང་བཞིན་ཀོང་རེས་ཀ་མི་ཊི་ཕྱོགས་སེ་ལེ་དང་ཀར་གིལ་རྫོང་གཉིས་ཀོའི་ནང་ང་ཀོ་བིཌ་ཀེར་ཡུ་ནིཊ་སོ་སོ་གཉིས་བཙུགས་སེ་ཡོད་དེ་ནོག། Congress Covid Care Unit ལེ་ཁག་ཁུར་པ་འགྱུར་མེད་རྡོ་རྗེ་ཤ་ད་མཛད་ཅེས་ནང་བཞིན་ཁོང་ངི་སྡེ་ཕྱོགས་སེ་ཀོ་བིཌ་19་ནི་ནད་ཡམས་གདོང་ལེན་ཅོ་ཅེས་སི་ནང་ང་ District Disaster Management Authority ལེ་དང་མཉམ་པོ་ཕྱོགས་སྐྱོར་མཛད་ཅེས་ཨིན་མོལ་ཏེ་རྫོང་ངི་DDMA་ཁྲི་པ་དང་རྫོང་དཔོན་ནི་མཚན་ནི་ཀ་ཕྱག་བྲིས་ཤིག་ཕུལ་ཏེ་ཡོད་དེ་ནོག། ཕྱག་བྲིས་ནང་བཞིན་ Territorial Congress Covid Care Unit ལེ་ཕྱོགས་སེ་སྐོར་ཡང་པ་དང་ལ་པ་གུན་ཏེ་ན་ཙོགས་ལ་རྫོང་ཁག་གི་ལྡན་ནི་ཀོང་རེས་ཀ་མི་ཊིའི་འཐུས་མི་གུན་ནི་རོགས་དང་མཉམ་པོ་ཀོ་བིཌ་ཨི་ཁྲིམས་གུན་ནི་སྐོར་ལ་མི་མང་གུན་ནི་ནང་ང་ཧ་གོ་སྤེལ་ཅེས་དང་དགོས་གཞི་ཁག་ཅན་ནི་ཅ་ལག་གུན་སྒོ་སེ་བཏང་ཅེས་སི་ཐོག་ག་གཞུང་རྩིས་གྲ་སྒྲིག་པ་རོགས་མཛད་ཅེས་ཨིན་མོལ་ཏོག། ཟླ་བཞི་ཙམ་མི་སྟིང་ནེ་སྲི་ན་གར་དང་ལེ་བར་ཡུལ་ལི་ལྡན་ནི་གཞུང་ལམ་ཆེན་མོ་བེད་ཅེས་དང་ཀོ་བིཌ་19་ནི་ནད་ཡམས་ཡུལ་ལི་ཁག་ཚང་མའི་ནང་ང་རྒྱས་སེ་ཡོད་ཁན་ཨི་དུས་པའི་ནང་ང་གཞུང་ལམ་ཆེན་མོ་བརྒྱུད་དེ་ལ་དྭགས་ལ་ལོག་སྟེ་སྐྱོད་དེ་ཡོད་ཁན་སློབ་ཕྲུག་གུན་གྲོང་མི་རྒན་པ་གུན་དང་བེས་པ་གུན་ལ་ཇམ་མུ་དང་སྲི་ན་གར་ནེ་ཊེག་སི་རིན་གུན་གུས་པོ་ལེན་ནིན་ཡོད་ཁན་ནི་སྐོར་ལ་སྤྱི་ཚོགས་དྲ་རྒྱའི་ནང་ང་འུ་ཡ་སྤེལ་ལིན་ཡོད་ཁན་ནི་སྐོར་ལ་ལྟ་རྟོག་མཛད་ཅེས་སི་ཕིའ་ལས་རྩིར་ཧྲུལ་ལིན་ཡོད་ཁན་ནི་སྐོར་ལ་ང་ཞའི་ཀར་གིལ་ལི་འཐུས་མི་ཨ་ན་ཡད་ཨ་ལི་ཀར་གིལ་ལི་ARTO ཁ་དིམ་ཧུ་སེན་དང་མཉམ་པོ་ཞལ་ལྟ་སལ་དུས་ཁོང་ངི་ཊེག་སི་གླ་ཆ་གུན་ནི་སྐོར་ལ་གསལ་པོ་ཅོ་མཛད་དེ་ཅིག་གི་ཟུག་མོལ་ལ་མཛད། ཟ་ར་བའི་ཏང་སི་རྒྱབ་ན་དོ་ཌི་ཝའིཌ་ཌེཌ་བ་ཅིན་ཆེ་པ་སེན་ཇར་རི་ཀ་6+1་ནི་ཀེ་པེ་སི་ཊི་ཡོད། 6+1་ནི་ག་རི་རེ་རེ་ཡང་ལི་ཧ་ཟ་ཨ་གར་ཀ་ཏོ་ཁོང་ག་རི་ཀ་ཏོ་ཀོ་ལིས་ཡ་ཟའི་ལོ་ཀ་ཏོ་ཨིན་ན་ཀ་ཏོ་ནི་ཁོང་19་རུ་པེ་44་པེ་ས་ཁོང་པེ་མེནཊ་བར་གོས་སེ་འདུག། ད་ཏེ་ཊེག་སི་ཌ་རའི་བར་སག་ཨོ་པ་རེ་ཊར་སག་མ་ལི་ཀན་སག་དེའོ་ང་ཅི་ཞུ་བ་ཨིན། ལ་མ་ཡུ་རུ་ས་གནས་སི་སྤྱི་འཐུས་ཌོག་ཊར་དངོས་གྲུབ་རྡོ་རྗེ་ས་གནས་སི་ནང་ང་གཙོ་གཞུང་ངི་འཆར་གཞི་ཇལ་ཇི་ཝན་མི་ཤན་ནི་ཀ་ལས་རྩིར་ཧྲུལ་ལིན་ཡོད་ཁན་གུན་ནི་སྐོར་ལ་འཐུང་ཆུའི་ལས་ཁུངས་སི་ཨེ་སིས་ཊེནཊ་ཨེག་ཛེ་ཀིའུ་ཊིབ་ཨིན་ཇི་ནི་ཡར་དང་ཇུ་ནི་ཡར་ཨིན་ཇི་ནི་ཡར་གུན་དང་མཉམ་པོ་གཟིགས་རྟོག་ལེན་ན་མཛད་ཏོག། ཨི་ཏོས་ཁོང་གུན་ནི་དོམ་མཁར་རྡོ་བར་མ་དང་གོང་མ་ཏེ་ན་ཙོགས་ལ་སྟག་མ་གཅིག་དང་ལ་མ་ཡུ་རུ་གུན་ནི་ནང་ང་རྒྱ་ཆེན་མོའི་ལྡན་ནི་ཀ་ཞིབ་དཔྱོད་མཛད་དེ་སྒམ་ཡུལ་ཚོགས་སི་འཐུས་མི་གུན་དང་མཉམ་པོ་གྲོས་བསྡུར་མཛད་དེ་ནོག། ཡང་སྒམ་ཡུལ་ཚང་མའི་ནང་ང་ཝ་ཊར་རི་སོརས་ཀ་མི་ཊི་ཞུས་ཏེ་ཚོགས་པ་བཙུགས་ཏེ་ཁོང་གུན་ནི་ཨི་སྒྲིག་རིམ་ཧྲུལ་ཅེས་ཨིན་ཁན་བོའི་ཀ་ལྟ་རྟོག་བོར་ར་མཛད་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག་གི་འགོ་སྐྱོང་ངི་ནང་ང་དང་འཛིན་སྐྱོང་གུན་དང་རྫོང་ངི་བཟའ་བཏུང་དང་སྤུས་ཀའི་སྐོར་རི་ལས་ཁུངས་སི་སྡེ་ཞིག་གི་སྐལ་བཟང་གླིང་དང་སྐ་རེ་ཁྲོམ་མི་ནང་ང་ཚོང་ཁང་གུན་ནི་གཟིགས་རྟོག་མཛད་དེ་ཀོ་བིཌ་SOP་གུན་ནི་ཀ་ལག་ལེན་ཅོ་ཨིན་ཡོད་མི་ཡོད། ཚོང་རིན་སྦྱར་ཏེ་ཡོད་མི་ཡོད་དང་ཅ་ལག་གུན་དུས་ཚད་སྟན་ཏེ་ཡོད་ཁན་ནང་བཞིན་བཙོང་ཨིན་འདུག་ག་མི་འདུག་ཨི་ཚང་མའི་སྐོར་ལ་ལྟ་རྟོག་མཛད་ལེན་ན་མཛད། ཨི་དུས་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག་གི་ཚོང་ཁང་གུན་ནི་གཟིགས་རྟོག་ལེན་ཁན་ནི་སྐོར་ལ་ཨི་ཟུག་མོལ་ལ་མཛད། ཏེ་ནེ་ང་ཡ་EC་ཞིག་གོ་ན་ང་ཡ་ཨེན་ཕོརས་མེནཊ་ཊིམ་CPD ཨེན་ཕོརས་མེནཊ་ཊིམ་གུན་དང་ང་དང་ལེ་བ་ཟར་སྐམ་པ་རི་སྐལ་བཟང་གླིང་སྐ་ར་ཅོག་ལམ་སར་བས་སི་ཊེནཌ་SNM་ཡོད་ཁན་ཧ་ཊི་གུན་ཏེ་གུན་ནི་ཀ་སབ་ཟི་ཧ་ཊི་ཨིན་ནོག་ཡ་ཇེ་ནེ་རལ་སི་ཊོར་ཨིན་ནོག་ཡ་ཅི་ཀན་ཧ་ཊི་ཏེ་ཚང་མའི་ཀ་ང་ཡ་གཟིགས་རྟོག་ཅོ་ཅེས་སི་ཕིའ་སོང་སྤིན། ཏེ་ན་སབ་ཟི་རིན་ནུ་ནེ་ཀ་ཁ་སྐ་ངའི་རིན་ནུ་ནེ་ཀ་ཧྲན་ཏེ་དེན་བོར་པིན། ཙམ་ཞིག་སབ་ཟི་རེཌ་ལིསཊ་སུ་འགྲོ་དུ་དུ་ལ་བོར་ཅེས་མི་ཅར་ཆེན་མེ་ཀ་ཌི་ཅེས་ལ་ཚང་མ་ཞུ་བ་ཕུལ་སེ་ཡོད། དོ་ན་མཉམ་པོ་མཉམ་པོ་ཅི་ཀན་ཧ་ཊི་འུ་ནེ་ཀ་རྙིང་པ་མང་པོ་ཡོང་འདུག་ཟེར་ལོན་ཚོར་ཏེ་ཚང་མ་ལྟ་ཅེས་ལ་སོང་པིན། ཨིན་ནའང་ཇ་ག་ཁ་ཅིག་ཀ་མེ་ནེ་ཏེ་མང་པོ་རུལ་ཁན་ཏེ་ཟུག་མི་རུག། ཨིན་ནའང་ང་དང་མི་མང་ལྷན་རྒྱས་ལ་ཏེ་ན་ཞུ་བ་ཕུལ་ལེད། ཡ་རྙིང་པ་ཨིན་འགྲོ་ཡ་རེཊ་འུན་ཨིན་འགྲོ་ཏེ་འུ་ནེ་ཀ་མི་མང་ལྷན་རྒྱས་སང་ཏེ་ན་ཁག་པོ་ན་མ་མཛད། རེཊ་འུན་མང་པོ་མི་སལ་ཅེས་ཏེ་ན་ཟོ་རྙིང་པ་ཅ་ལག་མི་ནམ་ཅེས་ཏེ་ནེ། ལ་དྭགས་རང་སྐྱོང་ཚོགས་པའི་ཆུ་ཤོད་ས་གནས་སི་སྤྱི་འཐུས་མིར་ཛ་ཧུ་སེན་སྤྱི་འཐུས་མུམ་ཏཱཛ་ཧུ་སེན་དང་བྷ་ར་ཏི་ཡ་ཇན་ཏ་ཡུ་བ་མོར་ཅ་ལེ་རྫོང་ངི་ཁྲི་པ་གཞོན་པ་ན་ཟིར་ཧུ་སེན་གུན་རང་སྐྱོང་ཚོགས་པའི་སྡེ་དཔོན་དང་ཐུག་ག་མཛད་དེ་ཆུ་ཤོད་རྫོང་ཁག་ག་སབ་ཌི་བི་ཇན་ནི་ཚད་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ཡང་སྡེ་དཔོན་ནི་ཐོག་ག་མགྱོགས་པ་ལས་སི་ཧྲུལ་ཅེས་སི་བློ་སྐྱེད་སལ་ལ་མཛད་ཏོག། ཨིན་ན་གུ་དང་པོ་དེ་རིང་ན་སུལ་ཐོན་ཇུ་ལེ། कोविड की दूसरी वेव से बचें। मेहरबानी करके इस बीमारी को समझने की कोशिश कीजिए। ये बीमारी लाइटली मत लीजिए, क्योंकि मैं इस बीमारी का खामियाजा भुगत चुकी हूँ। Last year 2020, 28th of July, मेरे हस्बैंड इसी बीमारी से एक्सपायर हो गए। इसी बीमारी की वजह से मुझे इतना बड़ा खामियाजा भुगतना पड़ा। लोग इस बीमारी को इतना ज़्यादा लाइटली ले, ना डिस्टेंस मेंटेन कर रहे हैं और ना ये मास्क यूज़ कर रहे हैं, और जहाँ पे भी गैदरिंग में मास्क यूज़ नहीं करते हैं। मैं सबसे यही इल्तिजा करती हूँ, तो पहले मास्क इस्तेमाल करिए, हैंड वॉश करिए, डिस्टेंस मेंटेन करिए, क्योंकि ये इस बीमारी का कुछ भी पता नहीं चलता है कि ये कहाँ से क्या होता है और इंसान कब कैसे, इंसान के साथ क्या होता है, क्या नहीं होता है और इंसान मरने की कगार तक पहुंचता है। National health mission Jammu Kashmir द्वारा जनहित में जारी।